ລອງມາເວົ້າກ່ຽວກັບເລື່ອງໃນງານສົບຂອງໝູ່ບ້ານຕ່າງໆ ໃນຊຸມຊົນຕ່າງໆນີ້ ທີ່ເຫັນຫຼາຍຄົນທີ່ເພິ່ນອາດຊິຮູ້ບໍ່ຈິງໃນພື້ນທີ່ຂອງໝູ່ເຮົາ ທີ່ເປັນຊາວໝູ່ບ້ານຕາມຊົນນະບົດ ຫຼືວ່າຕາມໃນເມືອງກໍແລ້ວແຕ່ ມັນຊິແຕກຕ່າງກັນ ຕາມທີ່ວັດ ຫຼືວ່າຜູ້ທີ່ຈັດງານສົບ ຫຼືວ່າເຈົ້າພາບງານສົບທີ່ຢູ່ໃນເມືອງນັ້ນ ອັນນັ້ນເພິ່ນເປັນອີກຮູບແບບໜຶ່ງ. ຖາມວ່າງ່າຍບໍ່? ກໍງ່າຍດີຄືກັນນະຄັບ. ເບິ່ງແລ້ວ ວັດໃນເມືອງກັບວັດຕາມໝູ່ບ້ານຊົນນະບົດນີ້ ມັນຊິແຕກຕ່າງກັນ ທີ່ການຈັດລ້ຽງ ທີ່ການຈັດຊອງຖວາຍພະ ທີ່ການຈັດອາຫານການຢູ່ການກິນໃຫ້ພີ່ໃຫ້ນ້ອງຜູ້ທີ່ໄປຮ່ວມງານນີ້ ມັນຊິແຕກຕ່າງກັນ. ບາງຄົນກໍວ່າສິ້ນເປືອງ ບາງຄົນກໍວ່າຂ້ອນຂ້າງຊິໄປຊ້ຳເຕີມຍາດຕິພີ່ນ້ອງຜູ້ທີ່ເປັນເຈົ້າພາບ ທີ່ເພິ່ນໄດ້ສູນເສຍຜູ້ມີບຸພະກາລີ ຫຼືວ່າສູນເສຍຍາດຕິພີ່ນ້ອງໄປແລ້ວ ກໍຍັງໄປຊ້ຳເຕີມເພິ່ນ ບໍ່ວ່າຊິເປັນໄປການໄປກິນ ໄປຫໍ່ ໄປຫຍັງຕ່າງໆນີ້ ສິ້ນເປືອງຫຼາຍໆຢ່າງນີ້. ເບິ່ງແລ້ວຖາມວ່າມັນຖືກບໍ່ ທີ່ມີຄົນວິພາກວິຈານກັນໜັກໜາກ່ຽວກັບເລື່ອງການຄ່າໃຊ້ຈ່າຍໃນງານສົບນີ້ ມັນເປືອງ ມັນແພງ? ເບິ່ງແລ້ວກໍຖືກຢູ່ລະດັບໜຶ່ງ ແຕ່ມັນກໍບໍ່ຖືກທັງໝົດ ບໍ່ຖືກທຸກງານເດີ ບໍ່ຖືກທຸກງານດອກນະຄັບ. ບາງງານນີ້ ຢ່າງງານໃນໝູ່ບ້ານ ໃນຊຸມຊົນ ຫຼາຍໆໝູ່ບ້ານ ຜູ້ທີ່ເພິ່ນໄປຮ່ວມງານນະ ເພິ່ນກໍເອົາປັດຈຸປັດໄຈໄປຊ່ອຍງານເດ້ ເພິ່ນບໍ່ໄດ້ໄປຊື່ໆ. ບາງຄົນກໍເສຍຊາປະນະກິດນີ້ ບາງໝູ່ບ້ານນີ້ສົບລະເປັນພັນເລີຍ ທີ່ຕໍ່ຄົວເຮືອນທີ່ເພິ່ນໄປຮ່ວມເສຍກັນເພື່ອຊາປະນະກິດ. ແຕ່ຜູ້ທີ່ເປັນເຈົ້າພາບ ເພິ່ນກໍຕ້ອງມີນ້ຳອົກນ້ຳໃຈແດ່ເລັກໆນ້ອຍໆ ເຂົ້າຖົງ ເຂົ້າຫໍ່ ແກງ ກັບເຂົ້າສອງສາມຢ່າງ ໃສ່ຖົງໃສ່ຫຍັງໃຫ້ຜູ້ທີ່ເພິ່ນໄປຮ່ວມບຸນຮ່ວມກຸສົນນັ້ນ ກັບມາກິນເຮືອນ. ຄືໝາຍຄວາມວ່າທ່ານມີໂອກາດໄດ້ເປັນເຈົ້າພາບ ບໍ່ມີໂອກາດຊິໄດ້ເປັນຢູ່ທຸກຄົນນະເນາະ ເຈົ້າພາບງານສົບນີ້ ທີ່ຊາວບ້ານເພິ່ນໄປທຳບຸນນຳ ເພິ່ນກໍໄດ້ເສຍຊາປະນະກິດ ເຖິງຊາວບ້ານຈັບກຸ່ມກັນເສຍຊາປະນະກິດ ກໍຖືວ່າໄດ້ເງິນປະມານໜຶ່ງ ພໍໄດ້ເຮັດກັບເຂົ້າກັບປາ ຈັດງານນັ້ນໆ ໃຫ້ສຳເລັດລຸລ່ວງໄປດ້ວຍດີ. ບໍ່ວ່າຊິເປັນການເຮັດກັບເຂົ້າ ແກງກັບເຂົ້າສອງຢ່າງສາມຢ່າງລະ ໃສ່ຖົງ ມີເຂົ້າພ້ອມ ໃຫ້ຜູ້ທີ່ໄປຮ່ວມທຳບຸນເອົາກັບໄປກິນເຮືອນນຳ ຫຼືວ່າຊິກິນເຂົ້າຢູ່ກັບທີ່ ຫຼືວ່າກິນເຂົ້າຢູ່ກັບສະຖານທີ່ງານນັ້ນ ກໍກິນພໍອີ່ມປະມານນັ້ນນະ. ບໍ່ວ່າຈະເປັນຊ່ວງສວດສົບ ທີ່ຕັ້ງສົບບຳເພັນກຸສົນ ພີ່ນ້ອງໄປທຳບຸນໃນຊ່ວງກາງຄືນເນາະ ເສັດສັບຮຽບຮ້ອຍ ຫຼັງຈາກທີ່ພະສວດພະອະພິທຳແລ້ວ ກໍມີການກິນເຂົ້າກິນນ້ຳກັນ ກໍຖືວ່າໄປກິນເຂົ້າແລງນຳກັນ. ນັ້ນຄືວິຖີຊີວິດຂອງພີ່ນ້ອງຊາວບ້ານ ໃນຊ່ວງຍາມແລງທີ່ຕັ້ງສົບບຳເພັນກຸສົນ ສວດສົບຍາມຄືນ. ຫຼັງຈາກພະຮຽບຮ້ອຍແລ້ວກໍກິນເຂົ້າກິນນ້ຳ. ສະໄໝຄູ່ມື້ເຂົາພັດທະນາໄປໂດຍທີ່ບໍ່ມີເຫຼົ້າມີຢາພໍປານໃດ. ຄັນງານທຳມະດາເຮົານີ້ ແຕ່ຄັນງານຜູ້ເພິ່ນເປັນເຈົ້າພາບໃຫຍ່ໆ ເພິ່ນກໍອາດຊິມີເຫຼົ້າມີຢາໃຫ້ແຂກກິນນຳ ອັນນັ້ນກໍຖືວ່າເປັນເລື່ອງຂອງເພິ່ນ. ບໍ່ມີຜູ້ໃດບັງຄັບ ບໍ່ມີຜູ້ໃດໄປບັງຄັບເຈົ້າພາບນະຄັບ. ທາງຜູ້ນຳໝູ່ບ້ານເພິ່ນບໍ່ໄດ້ໄປບັງຄັບ ພີ່ນ້ອງຊາວບ້ານເຮົາກໍບໍ່ໄດ້ບັງຄັບດອກ ມີກໍໄດ້ ບໍ່ມີກໍໄດ້ ແລ້ວແຕ່ເຈົ້າພາບ ຄວາມສະໝັກໃຈ. ເຄື່ອງດື່ມສ່ວນມາກກໍຊິມີແຄ່ນ້ຳອັດລົມ ມີນ້ຳເປົ່າ ມີເຂົ້າ ອາຫານການຢູ່ການກິນກໍເທົ່າທີ່ຫາໄດ້ນະ. ສວດສົບຍາມຄືນນີ້ ບາງບ້ານກໍມີກະເພາະປານີ້ກໍຖືວ່າເລີດແລ້ວ. ບາງໝູ່ບ້ານກໍມີເປັນເຂົ້າຕົ້ມ ຫຼືຈັ່ງຊຸມຊົນຊົນນະບົດແຖວໆບ້ານຜົມກໍຊິມີປົ່ນປາແດ່ ຊຸບບັກເຂືອແດ່ ຊຸບບັກໝີ່ ເທົ່າທີ່ເຮົາຊິຫາໄດ້ ມີແກງເນື້ອແກງຫຍັງແດ່ ເປັນບາງສົມຄວນ ກໍກິນແຄ່ອີ່ມນະຄັບ. ການສວດສົບ ຜູ້ເພິ່ນໄດ້ໄປສວດສົບ ເພິ່ນກໍຊ່ອຍເຈົ້າພາບໄປຜູ້ລະ 100 ເພື່ອໃສ່ຊອງ ເປັນເຈົ້າພາບນຳກັນ ສວດພະອະພິທຳ ກໍຖືວ່າໄປກິນເຂົ້າແລງນຳກັນ. ແລ້ວກໍສ່ວນງານທີ່ ຮ່ວມບຸນຮ່ວມຫຍັງຕ່າງໆ ໃນຊ່ວງຍາມແລງ ນີ້ກໍຊິປະມານນີ້. ແຕ່ຊ່ວງທີ່ເພິ່ນເສຍຊີວິດ ຕັ້ງສົບໃນຊ່ວງຍາມເວັນ ພີ່ນ້ອງຊາວບ້ານມັນກໍໄປຮ່ວມບຸນເດ້ ໄປຮ່ວມບຸນນີ້ ເປັນຊາປະນະກິດໝູ່ບ້ານ ບໍ່ວ່າຊິເປັນຊາປະນະກິດກອງທຶນເງິນລ້ານ ບໍ່ວ່າຊິເປັນຊາປະນະກິດຜູ້ສູງອາຍຸ ຫຼືບໍ່ວ່າຊິເປັນຊາປະນະກິດໄດ້ຫຼາຍຢ່າງ ກອງທຶນເງິນລ້ານແດ່ ຊາປະນະກິດຜູ້ສູງອາຍຸ ຊາປະນະກິດຜູ້ສູງອາຍຸ ຄົນແກ່ ອັນນີ້ເພິ່ນກໍໄປຮ່ວມກັນເຮັດ ແລ້ວເພິ່ນກໍຮ່ວມກັນເຮັດ ບາງໝູ່ບ້ານກໍເສຍສົບໜຶ່ງນີ້ ສົບລະພັນຕໍ່ຄົວເຮືອນ. ຈັ່ງບ້ານຂອງຜົມຢູ່ນີ້ ເສຍສົບລະ ຜົມຕີໄປເລີຍນະ ຈັ່ງຄອບຄົວຜົມກໍສົບລະພັນກວ່າບາດຕໍ່ຄົວເຮືອນ. ນີ້ຄືການໄປຊ່ອຍບຸນ ກໍຖືວ່າເສຍພະກິດ ກໍຖືວ່າເປັນການຊ່ອຍບຸນກັນລະ. ເອົາເຫື່ອເອົາແຮງໄປຊ່ອຍ ເຊິ່ງປັດຈຸປັດໄຈຕ່າງໆ ໄປຊ່ອຍກັນ ກໍຖືວ່າໄດ້ເງິນ ໝູ່ບ້ານ 100 ກວ່າຫຼັງຄາ ກໍໄດ້ເງິນພໍປະມານໜຶ່ງ ພໍສາມາດທີ່ຈັດສົບໃຫ້ມັນລຸລ່ວງໄປດ້ວຍດີໄດ້ ກໍໄປຊ່ອຍກັນ ກໍມີອາຫານການຢູ່ການກິນ ເພິ່ນກໍຫໍ່ໃສ່ຖົງໃຫ້ຫຍັງໃຫ້ ພໍໄດ້ກັບມາກິນເຮືອນນັ້ນລະ ເລັກນ້ອຍ ເຂົ້າຖົງສອງຖົງ ແລ້ວກະກັບເຂົ້າສອງສາມຢ່າງ ທຸກຄົນ ທຸກຄົນໄປ ທຸກເຈົ້າໄປ. ອັນນີ້ກໍຄືວິຖີຊີວິດຂອງຊາວຊົນນະບົດ ກ່ຽວກັບການຈັດງານສົບເນາະ ກໍຖືວ່າບໍ່ໄດ້ສິ້ນເປືອງປານໃດດອກ. ລັກສະນະຈັ່ງຊີ້ ຄືຜູ້ທີ່ໄປຊ່ອຍນີ້ ເຂົາໃຊ້ເງິນໄປຊ່ອຍຫຼາຍ ເຮົາກໍຕ້ອງມີຕອບແທນແດ່. ອາຫານການຢູ່ການກິນ ບາງເຈົ້າກໍມີປົ່ນ ມີຊຸບບັກເຂຍ ມີຂະໜົມຈີນ ໃສ່ມາແຄ່ນັ້ນກັບເງິນພັນ ປຽບທຽບກັນແລ້ວກັບເງິນພັນໜຶ່ງນະຄັບ ທີ່ໄປຊ່ອຍກັນ ກໍຖືວ່າບໍ່ສິ້ນເປືອງ. ແຕ່ເຫຼົ້າຢາຄູ່ມື້ເຂົາຕັດໄປແລ້ວລະ. ແລ້ວກໍສ່ວນອີກຕົວໜຶ່ງສຳຄັນ ກໍກ່ຽວກັບເລື່ອງການຖວາຍຊອງພະ ມາຕິກາບັງສຸກຸນ ອີ່ຫຍັງຕ່າງໆນີ້ ອັນນີ້ກໍເປັນເລື່ອງທຳມະດານະຄັບ ເພາະວ່າຄົນເຮົາວິຖີຊາວພຸດນີ້ກໍວ່າຝາກໄປໄວ້ກັບທາງດ້ານພະ ຜູ້ທີ່ເພິ່ນເປັນສະພານບຸນ. ບາງເທື່ອກໍມີຊ່ວງອອກປ່ານີ້ກໍຊິມີນິມົນຂຶ້ນພະຂຶ້ນເທດໜ້າໄຟ ແຕ່ບາງໝູ່ບ້ານ ບາງແຫ່ງເພິ່ນກໍຕັດອອກໄປນະຄັບ ການເທດໜ້າໄຟ ຫຼືວ່າເທດຢູ່ເມນ ເພິ່ນກໍຕັດອອກໄປ. ແຕ່ບາງໝູ່ບ້ານ ບາງຊຸມຊົນເພິ່ນກໍຄົງໄວ້ປະເພນີໂບລານໄວ້ຢູ່ ແຕ່ບ້ານຜົມມັນຍັງຄົງໄວ້ຢູ່ນະຄັບ ການເທດໜ້າໄຟອີ່ຫຍັງຕ່າງໆ ກໍມີຄ້າຍເທດ ກໍເປັນເລື່ອງທຳມະດາ ຊອງຖວາຍບັງສຸກຸນຫຍັງຕ່າງໆ ກໍເປັນເລື່ອງທຳມະດາຢູ່ເມນເນາະ. ອັນນີ້ກໍຖືວ່າຍັງຄົງໄວ້ຢູ່. ຖາມວ່າສິ້ນເປືອງບໍ່ໃນຈຸດນີ້ ມັນກໍທຳມະດາລະນະຄັບ ເພາະວ່າພີ່ນ້ອງເຮົາຊາວພຸດເນາະ. ແລ້ວກໍສ່ວນການມອບປັດໄຈກ່ຽວກັບເລື່ອງໃຫ້ເປັນສາທາລະນະກຸສົນຫຍັງຕ່າງໆ ບໍ່ວ່າຊິເປັນມອບຊອງໃຫ້ໂຮງຮຽນ ມອບຊອງໃຫ້ອະນາໄມຫຍັງຕ່າງໆນີ້ ອັນນີ້ກໍຢູ່ທີ່ເຈົ້າພາບ. ບາງໝູ່ບ້ານ ບາງໝູ່ບ້ານເພິ່ນກໍບໍ່ເຮັດ ຢູ່ທີ່ເຈົ້າພາບ ຢາກໃຫ້ຜູ້ທີ່ລ່ວງລັບໄດ້ບຸນໄດ້ກຸສົນ ກໍແລ້ວແຕ່ເພິ່ນຊິມອບບໍ່ມອບ. ຊອງໜຶ່ງກໍບໍ່ເທົ່າໃດດອກນະຄັບ ຊອງໜຶ່ງກໍປະມານຈັກ 400 500 ປະມານນັ້ນ 300 ກໍມີ ເພື່ອໃຫ້ຜູ້ທີ່ຕາຍໄດ້ບຸນໄດ້ກຸສົນ. ແຕ່ວ່າຊິໄດ້ບໍ່ໄດ້ນັ້ນກໍເປັນອີກເລື່ອງໜຶ່ງ ອັນນີ້ຜົມກໍບໍ່ສາມາດຊິອະທິບາຍໄດ້ ເພາະກໍຢູ່ທີ່ພະເພິ່ນຊິເທດໃຫ້ພວກເຮົາຟັງຫັ້ນນະ. ຖາມຜົມວ່າການສິ້ນເປືອງໃນງານສົບນີ້ ຕ່າງໆນີ້ ແຕ່ລະໝູ່ບ້ານມັນບໍ່ຄືກັນ. ເຮົາກໍບໍ່ຕ້ອງໄປລາມາວ່າງານສົບສິ້ນເປືອງ ງານສົບນັ້ນ ໂນ່ນນີ້ນັ້ນ ມັນຢູ່ທີ່ເຮົາ ຢູ່ທີ່ເຈົ້າພາບ. ແລ້ວກໍຜູ້ນຳຊຸມຊົນເພິ່ນກໍພະຍາຍາມແນະນຳໃຫ້ປະຢັດຂຶ້ນນະຄັບ. ສ່ວນການເວລາຫຍັງຕ່າງໆ ຄູ່ມື້ນີ້ກໍພັດທະນາກ່ຽວກັບເລື່ອງການຫຍໍ້ເວລາຫຍັງຕ່າງໆ. ແຕ່ກີ້ຕັ້ງສົບບຳເພັນກຸສົນຢູ່ທີ່ 3 ມື້ 3 ມື້ແລ້ວກໍຈັ່ງຄ່ອຍໃຫ້ໄຟເຢັນໄຟຫຍັງ ຄ່ອຍໄປເກັບອັດຖິມາຕັກບາດ ຕັກບາດແລ້ວຈັ່ງຄ່ອຍມາໂຮມບຸນຕັ້ງຫຼັກ ຕັ້ງກອງບຸນກັນຂຶ້ນໃໝ່ນະຄັບ. ອັນນັ້ນຄືປະເພນີແຕ່ກີ້ແຕ່ກ່ອນເນາະ ຜູ້ພໍ່ຜູ້ແມ່ມັນເຄີຍເຮັດມາ. ພວກເຮົາສະໄໝຄຸມື້ເຮົາກໍຕັດອອກມາຫຼາຍພໍປະມານໜຶ່ງ. ສິ່ງມາເພີ່ມເຕີມກໍຄົງຊິເປັນກ່ຽວກັບເລື່ອງການມອບຊອງໃຫ້ເປັນສາທາລະນະກຸສົນ ໂນ່ນນີ້ນັ້ນ ໂຕນີ້ກໍຕັດອອກກໍໄດ້ນະຄັບ ກໍຕັດອອກໄປ. ແຕ່ຫຼາຍໆໝູ່ບ້ານຊຸມື້ເຂົາກໍບໍ່ຄ່ອຍມີແລ້ວລະ ບໍ່ຄ່ອຍມີ. ຖາມວ່າຜູ້ໃດພາເຮັດພາທຳ ຈະມອບໃຫ້ສາທາລະນະກຸສົນ ອັນນີ້ມັນຢູ່ກັບພິທີກອນ ພວກພິທີກອນໜ້າເມນນັ້ນລະ. ເວລາຊ້າໄວຫຍັງຕ່າງໆ ຢູ່ກັບພິທີກອນ ຢາກໃຫ້ສວຍຫຼູ ຢາກໃຫ້ຫຍັງ ກໍພິທີກອນມັນກໍເວົ້າໄປຫຍັງໄປ. ພິທີກອນບາງຄົນກໍ ເພິ່ນກໍແນະນຳໃຫ້ທາງດ້ານເຈົ້າພາບນີ້ມີການປະຢັດຂຶ້ນຫຍັງຂຶ້ນ ເພິ່ນກໍບໍ່ໃຫ້ມີ. ແຕ່ກຳລັງເລີ່ມມີຫວ່າງໃດເດ ເລີ່ມມີຫວ່າງຊ່ວງທີ່ເອົາເຄື່ອງໃຊ້ມາເປັນຫຼີດແທນ ເອົາພັດລົມ ເອົາສິ່ງຂອງຕ່າງໆນີ້ມາໃຊ້ແທນຫຼີດ. ບັດນີ້ກໍເລີຍເອົາພັດລົມນີ້ມອບໃຫ້ ບໍ່ຊິເປັນມອບໃຫ້ສະຖານ ມອບໃຫ້ວັດ ມອບໃຫ້ໂຮງຮຽນ ມອບໃຫ້ອະນາໄມຫຍັງຕ່າງໆນີ້ ກໍເລີຍມີພັດລົມແລ້ວ ກໍເລີຍເອົາຊອງນັ້ນເຂົ້າໄປນຳ ມັນກໍເລີຍກາຍເປັນລຽນກັນມາຊື່ໆນະຄັບ. ເຮົາແຕ່ກີ້ແຕ່ກ່ອນເພິ່ນຊິມີແຕ່ເອົາພວງຫຼີດນີ້ ມີແຕ່ດອກໄມ້ເນາະ. ສະໄໝຄຸມື້ເພິ່ນກໍພັດທະນາມາເປັນເອົາພວງຫຼີດກໍເປັນພັນ ເປັນ 500 ເປັນນັ້ນ ເອົາພັດລົມຊະ ເພື່ອເປັນດີກວ່າຊື້ດອກໄມ້ສົດໄປຖິ້ມນະຄັບ. ຜູ້ແນ່ເພິ່ນກໍຄິດຈັ່ງຊັ້ນ. ບັດນີ້ກໍເລີຍເອົາຊອງເອົາຫຍັງໄປເພີ່ມເຕີມຂຶ້ນມາເລັກນ້ອຍ ມັນກໍເລີຍກາຍເປັນນິຍົມກັນຂຶ້ນມາຊື່ໆ. ອັນທີ່ຈິງເຂົາບໍ່ໄດ້ບັງຄັບອີ່ຫຍັງດອກ. ເບິ່ງໆແລ້ວຕາມພີ່ນ້ອງຊົນນະບົດເດ້. ດັ່ງນັ້ນກໍເລີຍຖືໂອກາດນີ້ບອກວ່າ ການງານສົບຕ່າງໆ ກໍຖືວ່າຍັງໃຊ້ໄດ້ຢູ່ ບໍ່ເຖິງຂັ້ນຍ່ຳແຍ່ນະຄັບ ຕາມທີ່ຫຼາຍໆຄົນຫຼາຍໆທ່ານນະຄັບ ວິພາກວິຈານກ່ຽວເລື່ອງງານສົບນູ້ນນີ້ນັ້ນ ສິ້ນເປືອງຫຍັງຕ່າງໆ. ເບິ່ງແລ້ວກໍບໍ່ປານໃດດອກນະຄັບ. ຜົມຄົນຢູ່ໃນພື້ນທີ່ຈິງນະຄັບ ຕາມຊົນນະບົດຕ່າງໆ ກໍຍັງພໍໄປໄດ້ຢູ່. ແຕ່ບາງໝູ່ບ້ານເພິ່ນປະເພນີນິຍົມ ເພິ່ນກໍອາດຊິຫຼາຍສິ່ງຫຼາຍຢ່າງຢູ່ໃນເລື່ອງພວກໝູ່ນີ້ກໍຍັງມີຢູ່. ແຕ່ກໍຍັງຢືນຢັນວ່າທຸກໆໝູ່ບ້ານເພິ່ນກໍ ຜູ້ທີ່ໄປກິນນີ້ ທີ່ເຫັນຫໍ່ເຫັນຫຍັງ ເພິ່ນຍັງເປັນຜູ້ທີ່ໄປຊ່ອຍງານຄືເກົ່າຢູ່. ແຕ່ກໍຖາມວ່າມີບໍ່? ມີນະຄັບ ມີທຸກໝູ່ບ້ານ. ສຳລັບຜູ້ລາງຄົນ ຜູ້ລາງຄົນເພິ່ນກໍບໍ່ເອົາຫຍັງນະຄັບ ໄປດ້ວຍໃຈ ກັບມາດ້ວຍໃຈ. ເຈົ້າພາບເພິ່ນຫໍ່ໃຫ້ກໍຖືຕິດໄມ້ຕິດມືມາ ພໍໄດ້ໃຫ້ລູກໃຫ້ຫຼານໄດ້ກິນ ບໍ່ວ່າຊິເປັນຜັດໝີ່ ບໍ່ວ່າຊິເປັນແກງຖົງສອງສາມຖົງນະຄັບ ກັບເຂົ້າໜຶ່ງຖົງສອງຖົງ ອີ່ຫຍັງປະມານນີ້ລະນະຄັບ. ດຽວເບິ່ງກໍຄືຫຼາຍ. ແຕ່ສ່ວນແມ່ຄົວທີ່ເພິ່ນໄປຊ່ອຍໄປຫຍັງ ກໍອັນນັ້ນເປັນເລື່ອງທຳມະດານະຄັບ ເພິ່ນກໍຢູ່ກໍກິນຢູ່ໃນຄົວນັ້ນລະ ເພິ່ນເຮັດເພິ່ນຫຍັງກໍກິນ. ດັ່ງນັ້ນ ຜົມຍັງມອງວ່າປະເພນີງານສົບນຳໝູ່ບ້ານຕ່າງໆ ບໍ່ວ່າຊິຕັ້ງສົບບຳເພັນກຸສົນ ສວດກາງຄືນ ຫຼືວ່າແມ້ກະທັ່ງເຄື່ອນຍ້າຍສົບ ຫຼືວ່າແມ່ນການທຳບຸນຫຍັງຕ່າງໆນີ້ ຜົມຍັງວ່າຕາມຊົນນະບົດກໍຍັງພໍໃຊ້ໄດ້ຢູ່. ບໍ່ມີຜູ້ໃດໄປດັດແປງອີ່ຫຍັງພໍປານໃດ. ດັດແປງຄວາມຖືກຕ້ອງກໍຄືເຮັດຫຍໍ້ເວລາລົງມາໃນການທຳບຸນ ທຳບຸນທຳກຸສົນນະຄັບ. ເອົາ ຂອບຄຸນຫຼາຍໆນະຄັບ ຫຼືວ່າຢາກໃຫ້ຜົມເຮັດຄລິບແບບນີ້ມາອີກ ກໍຈັ່ງຄ່ອຍບອກເດີຄັບເດີ. ດຽວຜົມຊິອະທິບາຍລາຍລະອຽດອີກ ໃນສ່ວນການເຮັດບຸນຕັ້ງແຕ່ເລີ່ມຕົ້ນຫຍັງຕ່າງໆ ຕາມຊົນນະບົດ ຕາມໝູ່ບ້ານເຮົານະຄັບ. ຜົມກໍຍັງມອງໃນແງ່ດີສຳລັບພີ່ນ້ອງຊາວບ້ານທຸກໆໝູ່ບ້ານນະ. ບາງໝູ່ບ້ານເພິ່ນກໍມີລັກສະນະຄືຜົມເວົ້າ ບໍ່ຕ້ອງມີຜູ້ໃດໄປບັງຄັບຫຍັງຕ່າງໆນະຄັບ. ຂອບຄຸນທີ່ຕິດຕາມໃຕ້ຮົ່ມເງົາພຸດນະຄັບ. ພໍ້ກັນອີກໃນຄລິບຖັດໄປ. ຂອບຄຸນຄັບ. ສະຫວັດດີຄັບ.